ဆိုင်အကျော်လဲအမောလာပေါ့ခမညာဆိုင်အကျော်လဲအမောလာပေါ့ခမညာတကယ်ကိုစိတ်ပါလက်ပါရောစွာမပြန်မဲနဲ့အပင်မခံနဲ့ဆရာတိကြကအနာစွာအာသုံးဖို့ဆိုင်အကြိုက်ကိုဆောင်မတကယ်ကိုစိတ်ပါလက်ပါရောစွာမပြန်မဲနဲ့အပင်မခံနဲ့ဆရာတိကြကအနာစွာအာသုံးဖို့ဆိုင်အကြိုက်ကိုဆောင်မเย่ๆและกวยๆตั่วลาดอมูเด้เมนปริตัตอป้องรวยโดปัดเย่ๆและกวยๆตั่วลาดอมูเด้เมนปริตัตอป้องรวยโดอะหอกกูตีปะซ้ํามาขะมยาตะแก่กูตีปะซ้ํามาขะมยาစိတ်ပါညိုကိုမြစိတ်ပတ်တန်းနေတန်းကြာရင်စိတ်ပါညိုကိုမြစိတ်ပတ်တန်းနေတန်းကြာရင်20ကျော်အမေကြီးတော်73နှစ်သမီးဖြစ်ပါလိမ့်မလဲခမယာသူ